ໜຶ່ງ ທຸກຄົນ ພາມາເຈາະເຖິງຄູທີ່ປະເທດລາວ ໃຊ່ໄໝຄະ? ໄດ້ເງິນເດືອນເທົ່າໄຫຼ່? ນ້ອງນຸ່ນວ່າໄດ້ 10 ລ້ານ. 10 ລ້ານຕົວເນາະ. ຄື ຮະ 10 ລ້ານພຸ້ນ ນ້ອງນຸ່ນ. ເຍອະມາກນະ ໄມ່ໄດ້ຫາໄດ້ງ່າຍໆນະ 10 ເອື້ອຍໄດ້ລ້ານ. ສະບາຍດີ ສະຫວັດດີຄ່ະ. ສະບາຍດີ ສະຫວັດດີຄ່ະ. ມື້ນີ້ຈະພາລູກສິດເນາະ ມາຣີແອັກຊັນຄລິບ ແລ້ວກະຈະຖາມລູກສິດເນາະ. ທຸກຄົນອາດຈະລືມເນາະ ນ້ອງໄປແລ້ວເນາະ. ມີຜູ້ໃດຍັງຈື່ນ້ອງແດ່ເນາະ? ຢ່າລືມຄອມເມັນບອກຄູອໍເນາະທຸກຄົນ ເພາະວ່ານ້ອງເຄີຍເຂົ້າຄລິບເນາະ ນຳຄູອໍເນາະ ເຄີຍຖ່າຍຄລິບນຳຄູອໍເນາະ ກະຫຼາຍຄລິບຢູ່ໄດ໋ເນາະ. ໂດຍ ແມ່ນ. ແຕ່ວ່າບໍ່ຄ່ອຍມີ FC ເນາະ ແລ້ວກະບໍ່ຄ່ອຍມີຜູ້ໃດທີ່ວ່າຈື່ເນາະ. ຄືແບບສ່ວນຫຼາຍແມ່ນນ້ອງເພິ່ນເຮັດວຽກເນາະ ວັນເສົາວັນທິດກະແບບໄປເຮັດວຽກເນາະ ຫາລາຍໄດ້ຫັ້ນນະ ຫາລາຍໄດ້ ເພາະວ່າມາຮຽນຢູ່ໂຮງຮຽນປະຈຳເນາະ ບໍ່ໄດ້ກັບບ້ານຫັ້ນນະທຸກຄົນ. ວັນເສົາວັນທິດກະບໍ່ໄດ້ກັບບ້ານ ແລ້ວກະໄປເຮັດວຽກ ໄປຂາຍເຄື່ອງຢູ່ຕະຫຼາດເນາະ. ແມ່ນ. ໄປຂາຍເຂົ້າໜົມຂາຍຫຍັງຕ່າງໆເນາະ ຢູ່ຕະຫຼາດ. ຖ້າຜູ້ໃດໄປຕະຫຼາດກະຢ່າລືມມາແວ່ອຸດໜູນເນາະ ລູກສິດຂອງຄູອໍແດ່ເດີ. ດຽວຄູອໍຈະໃຫ້ນ້ອງແນະນຳຊື່ເນາະ. ແນະນຳຊື່ກ່ອນ. ສະບາຍດີກ່ອນ. ສະບາຍດີ ມີຊື່ວ່ານ້ອງ. ຊື່ນ້ອງເນາະ. ແມ່ນ. ພໍ່ແມ່ກະເອີ້ນວ່ານ້ອງຄືກັນ. ນ້ອງນີ້ຈະເປັນນ້ອງເນາະ sister ເນາະ ແຕ່ວ່າອັນນີ້ ນ້ອງ ນ້ອງ ນ້ອງ. ຊື່ນ້ອງເນາະ. ລູກສິດຂອງຄູອໍຊື່ນ້ອງ ເຄີຍພາໄປບ້ານຄູອໍເທື່ອໜຶ່ງແລ້ວໄປປະຈົນໄພເນາະ. ທຸກຄົນເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກຄູອໍແດ່ເດີເນາະ. ຍັງຈື່ນ້ອງໄດ້ບໍ່ເນາະ ຄອມເມັນບອກແດ່ເນາະ. ໃຫ້ນ້ອງແນະນຳຊື່ ແລ້ວກະອາຍຸ ຮຽນຫ້ອງຫຍັງກ່ອນເນາະ ກ່ອນຊິໄປຣີແອັກຊັນຄລິບ. ແນະນຳກ່ອນລູກ. ຊື່ວ່ານ້ອງ ອາຍຸ 16 ປີ ຮຽນຫ້ອງ ມ.6/2. ຮຽນຢູ່ຫ້ອງ ມ.6/2 ຢູ່ຕ່າງອຳເພີເນາະ. ອຳເພີຫຍັງ? ແຂວງ ເອີຍ ເມືອງຫຍັງ? ຢູ່ຕ່າງເມືອງ ປາກທາ. ຢູ່ເມືອງປາກທາ. ພິມກັບເຈນຢູ່ເມືອງຜາອຸດົມທຸກຄົນ. ມື້ນີ້ພິມບໍ່ສະບາຍເນາະ ພິມກັບເຈນບໍ່ສະບາຍ ກະເລີຍບໍ່ໄດ້ມາເຂົ້າຄລິບ ເພາະວ່າເສັງແລ້ວມື້ນີ້ເນາະ. ຊິຖາມວ່າຄວາມຮູ້ສຶກຫຼັງຈາກເສັງແລ້ວເປັນແນວໃດ? ຮູ້ສຶກແບບດີໃຈທີ່ເຮົາເສັງໄປແລ້ວ ແບບເຮົາຜ່ານໄປແລ້ວ ແບບວ່າເຮົາເສັງ ສິ່ງທີ່ຍາກເຮົາກໍເຮັດໄດ້ແລ້ວ. ດີໃຈນຳລູກສິດຂອງຄູອໍເນາະ ເພາະວ່າຄູອໍບໍ່ໄດ້ສອນເນາະ ປີນີ້ບໍ່ໄດ້ສອນລູກສິດຢູ່ນີ້ເນາະ ແຕ່ວ່າໄປສອນຊ່ວຍອີກໂຮງຮຽນໜຶ່ງ ເພາະວ່າຄູບໍ່ພໍທຸກຄົນເນາະ. ແມ່ນ. ມາໃນຄລິບນີ້ຈະພານ້ອງຣີແອັກຊັນຄລິບ ແລະໃຫ້ເບິ່ງຄົນລາວທີ່ໄປເຮັດວຽກຢູ່ປະເທດໄທໄດ້ເງິນເດືອນເທົ່າໃດ ແລ້ວກະຄົນລາວທີ່ໄປເຮັດວຽກຢູ່ປະເທດໄທ ແລ້ວໄດ້ຮຽນຢູ່ປະເທດໄທເນາະ ມາເບິ່ງເຂົ້າສຳພາດ ເປັນຄູອໍນີ້ແຫຼະເນາະທີ່ໄປ ແລ້ວກະຢາກໃຫ້ລູກສິດຂອງຄູອໍໄດ້ເຫັນວ່າຄົນລາວຢູ່ປະເທດໄທຫຼາຍໆເນາະ ແລ້ວທັງເຮັດວຽກໄປພ້ອມ ຮຽນໄປພ້ອມ ເຊິ່ງນ້ອງເອງກະຈົ່ມນຳຄູອໍວ່າ ອູ້ ເກີດມາບໍ່ເຄີຍເຫັນປະເທດໄທຈັກເທື່ອ. ແມ່ນ ຄືແບບຢາກໄປເຫັນປະເທດໄທ ເຫັນຄູອໍ ເຫັນນ້ອງພິມ ນ້ອງເຈນໄດ້ໄປເນາະ ແຕ່ນ້ອງບໍ່ເຄີຍມີໂອກາດທີ່ໄດ້ໄປປະເທດໄທຈັກເທື່ອນະ ກະເລີຍວ່າ ໂອ້ ມີຄວາມຝັນວ່າ ສັກຄັ້ງໜຶ່ງໃນຊີວິດຢາກໃຫ້ໄດ້ໄປເຫັນ ກໍເລີຍເອົາຄລິບມາຣີແອັກຊັນໃຫ້ນ້ອງ ໃຫ້ລູກສິດຂອງຄູອໍເບິ່ງກ່ອນເນາະ. ທີ່ຜ່ານມາກະໄດ້ເຫັນແລ້ວເນາະ ຄລິບທີ່ວ່າ ໄດ້ເຫັນ ຄູອໍໄປທ່ຽວປະເທດໄທຫັ້ນນະ ກະມີແຕ່ເບິ່ງ ແຕ່ວ່າບໍ່ເຄີຍໄປເຫັນຕົວຈິງຈັກເທື່ອເນາະ. ແມ່ນ. ແລ້ວເສັງແລ້ວ ຄິດວ່າຈະກັບບ້ານບໍ່? ຢາກກັບ. ຢາກກັບ. ແມ່ນ. ແລ້ວຄິດວ່າຈະໄດ້ກັບ ຫຼືວ່າບໍ່ໄດ້ກັບດຽວນີ້ຫັ້ນ? ບໍ່ຮູ້ເທື່ອ ຍັງບໍ່ຮູ້ເທື່ອ ບໍ່ມີເງິນ. ອໍ ກະວ່າຊິໄດ້ ຊິໄປຂາຍເຄື່ອງນຳເຂົາເຈົ້າ. ແມ່ນ. ແລ້ວຂາຍເຄື່ອງ ຖ້າວ່າໄດ້ເງິນແລ້ວ ມີໂອກາດແລ້ວຈຶ່ງຈະໄດ້ກັບ. ແມ່ນ. ອໍ ພໍດີມື້ນີ້ກະເຮົາຖ່າຍຄລິບນີ້ວັນທີ 15 ທຸກຄົນ ວັນພະຫັດເນາະ ວັນພະຫັດ. ແມ່ນ. ວັນທີ 15 ມາຖ່າຍຄລິບ ແລ້ວກໍພໍດີນ້ອງເສັງແລ້ວ ແລ້ວກໍເລີຍເອົາມາຖາມນ້ອງວ່າ ເສັງແລ້ວເນາະ. ດຽວຈະໃຫ້ເບິ່ງອັນນີ້ກ່ອນເນາະ ເລື່ອງກັບບ້ານບໍ່ໄດ້ກັບບ້ານຍັງບໍ່ຮູ້ເທື່ອ ເພາະວ່າຕອນນີ້ຍັງບໍ່ມີເງິນກັບເທື່ອ. ກ່ອນອື່ນກໍຂໍອະນຸຍາດຄລິບຕົ້ນສະບັບເນາະ ນ້ອງນຸ່ນສາວລາວ. ນ້ອງຍັງບໍ່ເຄີຍຣີແອັກຊັນຄລິບນຳຄູອໍຈັກເທື່ອ ມີແຕ່ຖ່າຍຄລິບຕອນໄປບ້ານເນາະ. ແມ່ນ. ແລ້ວກໍໄປຖ່າຍຄລິບ ເວລາຄູອໍໄປຖ່າຍຄລິບຢູ່ຕະຫຼາດທີ່ນ້ອງຂາຍເຄື່ອງ ຄູອໍກໍເລີຍຖ່າຍໄດ້ນ້ອງໜ້ອຍໜຶ່ງຊີ້ນະເນາະ. ໄປ ທີ່ເປັນຄູຫຼືວ່າ ໃຊ່ ໂອ້ ນີ້ກໍຄືອີກໜຶ່ງ ທຸກຄົນ ພາມາເຈາະເຖິງຄູທີ່ປະເທດລາວ ໃຊ່ໄໝຄະ? ໄດ້ເງິນເດືອນເທົ່າໄຫຼ່? ນ້ອງນຸ່ນວ່າໄດ້ 10 ລ້ານ. 10 ລ້ານຕົວເນາະ. ຄື ຮະ 10 ລ້ານກີບ ນ້ອງນຸ່ນ. ເຍອະມາກນະ ເດືອນໜຶ່ງ 10 ລ້ານກີບ ໄມ່ໄດ້ຫາໄດ້ງ່າຍໆນະ. ເອື້ອຍໄດ້ລ້ານປາຍ. ລ້ານປາຍກໍຄືແບບ ລ້ານປາຍກໍເປັນເງິນບາດ ຕອນແລກນະ ຕອນແລກເອື້ອຍໄດ້ ມາທຳງານທີ່ປະເທດໄທ ຖືວ່າຄ່າແຮງກໍຖືວ່າເຍອະມາກ ກໍຄືແບບວ່າ 10 ລ້ານກີບຄ່ະ ພີ່ໆ ທຸກຄົນ ກໍຄືຖ້າເປັນເງິນກີບເນາະ ທີ່ປະເທດລາວກໍຖືວ່າເຍອະມາກໆ ເພາະວ່າໄມ່ເຄີຍໄດ້ເທົ່ານີ້ມາກ່ອນ. ເອົາເດີ ກົດເດີ. ໂອເຄ ໜຶ່ງ ສອງ ສາມ. ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ. ຕອນນີ້ຢູ່ກັບຊ່ອງແກ້ວຕາສາວລາວໃຕ້ເນາະ ແກ້ວຕາກໍໄດ້ມາພໍ້ກັບຜູ້ສາວງາມເນາະ ແລະກໍເອື້ອຍຄົນງາມ. ແນ່ນອນວ່າທຸກຄົນຕ້ອງຮູ້ຈັກເອື້ອຍຄົນງາມແລ້ວແຫຼະ ເພາະວ່າເຄີຍອອກຊ່ອງກັບແກ້ວຕາເນາະ. ກະກ່ອນອື່ນນ້ອງຄົນງາມແນະນຳໂຕກ່ອນ ຊື່ສຽງລຽງນາມເນາະ. ໂດຍ ສະບາຍດີເດີຈ້າ ມາຈາກຊ່ອງນ້ອງນຸ່ນສາວລາວເດີຈ້າ ມາເຈີກັບ ຊື່ນ້ອງນຸ່ນເນາະ. ແມ່ນ. ຊື່ຊ່ອງຢູທູບ. ແມ່ນ ຊື່ຊ່ອງຢູທູບນ້ອງນຸ່ນສາວລາວ ຕິກຕັອກນ້ອງນຸ່ນສາວລາວ ເພຈນ້ອງນຸ່ນສາວລາວຈ້າ. ຕອນນີ້ອາຍຸຈັກປີ? ຕອນນີ້ນ້ອງນຸ່ນອາຍຸ 19 ປີນະຄະ. 19 ປີ ຍັງໄປເຮັດວຽກຢູ່ໄທ ກໍຊິວ່າ 9 ຂວບ. ອາຍຸ 19 ປີເດີ. ເອື້ອຍອໍ ບັດນີ້. ໂດຍ ສະບາຍດີເດີ FC ນ້ອງແກ້ວຕາ ສະບາຍດີນ້ອງແກ້ວຕາ ແລ້ວກໍນ້ອງນຸ່ນ. FC ກີ່ວັນ? ຕອນນີ້ເຮົາຢູ່ທີ່ໄຫນພີ່ອໍ? ທີ່ສວນຈະຕຸຈັກ. ເຮົາໄປມາຍັງໄງເນາະ ເຮົາໄດ້ມາເຈີກັນສາມຄົນເນີ້ຍ FC ສົງໄສ. ສາມຄົນ. ພີ່ມາຈາກຕົງໄຫນ ເພື່ອມາເຈີພວກໜູທີ່ນີ້? ບາງກະປິ. ບາງກະປິ ແລ້ວນ້ອງ ນ້ອງນຸ່ນມາຈາກທີ່ລາດພ້າວ ແລ້ວກໍມາເຈີຢູ່ທີ່ຫ້າແຍກລາດພ້າວເນາະ. ອັນນີ້ສວນນະ. ແມ່ນ ໃຊ່ ໃຊ່. ແລ້ວກໍມາຕົງນີ້ ມີໂຕກະລອກ ມີໂຕຫອກ ໂຕຫຍັງ. ອັນນີ້ກໍຊິເລີ່ມຖາມເນາະ ຈະເປັນຄຳສັບລາວປົນໄທນະຄະທຸກຄົນ ຢ່າວ່າກັນນະ ເພາະວ່າຄົນໄທກໍດູ ຄົນລາວກໍເບິ່ງນະ. ແມ່ນ ແມ່ນ. ຕອນນີ້ກໍຄືອາຍຸ 19 ປີເນາະ ມາປະເທດໄທນີ້ເຮັດງານຫຍັງ? ອໍ ນ້ອງນຸ່ນເຫລອ? ງານແລກເຫລອ? ງານແລກ ຕອນນີ້ກໍໄດ້ ລວບລັດເລີຍ. ຕອນນີ້ເຫລອ? ຕອນນີ້ນ້ອງນຸ່ນທຳງານບາຣິສຕ້າ ເປັນຮ້ານກາແຟເນາະ. ກາແຟ ແມ່ນ ບາຣິສຕ້າ ສົງໄສມືນຸ້ມແນ່ນອນ. ທຸກຄົນ ນ້ອງສົງໄສວ່າບາຣິສຕ້າແມ່ນຫຍັງ? ອຸ້ຍ ທຸກຄົນ ມືນຸ້ມຂະໜາດເລີຍ. ເປັນຮ້ານກາແຟ ຮ້ານກາເຟ ບ້ານເຮົາເອີ້ນວ່າ. ແລ້ວຕອນນີ້ຢູ່ກັບໃຄ? ຢູ່ກັບຍາດ ຫຼືຢູ່ຄົນດຽວຄະ? ອໍ ຕອນນີ້ຢູ່ຄົນດຽວ. ຄົນດຽວ. ພີ່ຢູ່ກັບໃຜຄະ? ຢູ່ກັບຜູ້ບ່າວຫຼືເປົ່ານະ? ໂອ້ໂຫ ພີ່ຢູ່ກັບສາມີ. ອ້າວ ຕາຍແລ້ວ. ເວົ້າຫຍອກ ເວົ້າຫຍອກ. ເວົ້າຫຍອກ. ໂອ້ ມາທ່ຽວ ເອື້ອຍມາທ່ຽວ ເອື້ອຍກໍ ເອື້ອຍມາທ່ຽວ ຢູ່ທີ່ຫ້ອງ. ອໍ ຢູ່ໂຮງແຮມ ເຊົ່າຫ້ອງ ເຊົ່າອະໄລ. ໃຊ່ ໃຊ່. ເຂົ້າໃຈຄ່ະ ເຂົ້າໃຈ ມາທ່ຽວເນາະ. ແລ້ວກໍຢູ່ກັບໃກ້ຍາດນັ້ນແຫຼະ. ຢາກຖາມນ້ອງເນາະ ໃນຖານະທີ່ມາທຳງານ ຮູ້ສຶກວ່າຕົວເອງ ຮູ້ສຶກຍັງໄງກັບງານທີ່ປະເທດໄທ? ຄ່າແຮງເອີຍ ການເດີນທາງເອີຍ ແລ້ວກໍສັງຄົມ ເອົາ ເອົາຄ່າແຮງກ່ອນເນາະ. ເພິ່ງພໍໃຈແຄ່ໄຫນ? ຄ່າແຮງຢູ່ທີ່ປະເທດໄທກໍຖືວ່າເປັນຄົນລວຍໃນລະດັບໜຶ່ງ ຖ້າໄປປະເທດລາວນະ ເພາະວ່ານ້ອງນຸ່ນໄດ້ 10 ລ້ານ. ໂອ້ ເອື້ອຍຍັງບໍ່ໄດ້ 10 ລ້ານກີບ. ອ້າວ ນຶກວ່າ 10 ລ້ານບາດ. ຈິງ ນ້ອງນຸ່ນໄດ້ 10 ລ້ານກີບ. ແຕ່ຖ້າທຽບກັບເງິນເດືອນ ເວລາຖາມ ເວລາມີຄຳຖາມຫຍັງນະ ເວົ້າແຮງໆກໍໄດ້ ເພາະວ່າເຮົາບໍ່ໄດ້ໃສ່ໄມ. งั้นถามของน้องเสร็จก่อน แล้วค่อยถามพี่ออ. ນ້ອງນຸ່ນອະ ມາທຳງານທີ່ປະເທດໄທ ຖືວ່າຄ່າແຮງກໍຖືວ່າເຍອະມາກ ກໍຄືແບບວ່າ 10 ລ້ານກີບຄ່ະ ພີ່ໆ ທຸກຄົນ ກໍຄືຖ້າເປັນເງິນກີບເນາະ ທີ່ປະເທດລາວກໍຖືວ່າເຍອະມາກໆ ເພາະວ່າໄມ່ເຄີຍໄດ້ເທົ່ານີ້ມາກ່ອນ. ເພາະວ່າທຳງານທີ່ປະເທດລາວກໍໄດ້ຢູ່ 2,000 ຖ້າເປັນເງິນບາດ. ປະມານ ມາໃກ້ໆ 2,000 ກໍຄື 1 ລ້ານເນາະ. ກໍປະມານນີ້ ວ່າເລື່ອງແບບການທຳງານທີ່ປະເທດໄທເປັນໄງບ້າງ ຄືການທຳງານທີ່ປະເທດໄທ ອັນດັບແລກເນາະ ເຮົາຕ້ອງປັບຕົວ. ປັບຕົວ. ແມ່ນ ປັບຕົວ. ກໍຈະໄມ່ຄ່ອຍງ່າຍເນາະ ນານໆໄປກໍປັບຕົວໄດ້. ແມ່ນໆ ເຮົາອັນດັບແລກເຮົາເຄີຍຢູ່ບ້ານນອກບ້ານນາ ແລ້ວມາຢູ່ໃນຕົວເມືອງຫັ້ນນະ ມັນກໍເລີຍແບບວ່າຕ້ອງປັບຕົວນິດໜຶ່ງ ມັນຕ້ອງປັບຕົວໃຫ້ເຂົ້າກັບສັງຄົມເຂົາ. ແມ່ນ. ເຂົ້າໃຈ. ເລື່ອງການທຳງານມັນກໍວ່າເຈີເຈົ້ານາຍກໍມີ ມີແຕ່ເຈົ້ານາຍໃຈດີນະ ເຈົ້ານາຍ ແມ່ນ ໃຈດີ ເຈົ້ານາຍໃຈດີ ແມ່ນ ຄົນໄທເຂົາກໍຈະຊອບແບບ ຊອບສອນເຮົາອະ ຊອບແບບ ອະໄລ ສອນ ມັນປິດເອງ ລາວສູນອັນນີ້ ອໍ ແມ່ນບໍ່? ເອົາໃໝ່ຕໍ່ເລີຍ ໄດ້ ໄດ້ຫຍັງ? ດຽວເຮົາໄປຕັດ ຢ່າບິດ ຢ່າບິດ ຢ່າເຂີນ ຢ່າເຂີນ ຢ່າບີບມັນ ຢ່າບີບມັນ ຈັບແບບນີ້ລູກ ເອີ ເຈົ້ານາຍຄົນໄທກໍຖືວ່າໃຈດີນະຄະພີ່ໆ ສຳລັບນ້ອງນຸ່ນມາ ນ້ອງມາທຳງານທີ່ປະເທດໄທກໍໄດ້ປະມານ 3 ປີແລ້ວ ໂອ້ ຈະເຂົ້າ 3 ປີ ໄມ່ໃຊ່ 3 ປີ ຈະເຂົ້າ 3 ປີແລ້ວ ກໍຖືວ່ານານ ກໍຖືວ່າໃຈດີ ຍ້າຍງານມາຢູ່ສາມງານ ແມ່ນ ອັນນີ້ເຂົ້າໃຈ ເຂົ້າໃຈ ເພາະວ່າອັນດັບແລກນ້ອງນຸ່ນທຳງານບ້ານ ອັນດັບທີສອງນ້ອງນຸ່ນທຳງານຮ້ານອາຫານຍີ່ປຸ່ນ ປີທີສາມນ້ອງນຸ່ນມາທຳງານຮ້ານບາຣິສຕ້າ ໂອ້ ອັນນີ້ຄືໄມ່ໃຊ່ເພາະວ່າອະໄລນະ ທີ່ ຍ້າຍບ່ອຍ ທີ່ຍ້າຍບ່ອຍກໍຄືຢາກຫາປະສົບການ ແມ່ນ ຢາກຫາປະສົບການ ຄືທຸກທີ່ອະ ເຈົ້ານາຍໃຈດີ ໃຈດີ ແມ່ນ ເຮົາບໍ່ເປັນຫຍັງ ເຮົາບໍ່ຮູ້ຈັກຫຍັງ ເພິ່ນກໍບອກເດ້ ເພິ່ນບອກ ແມ່ນ ເພິ່ນບອກເຮົາ ເລື່ອງເງິນເດືອນກໍດີເນາະ ທີ່ປະເທດໄທ ແມ່ນ ແລ້ວເລື່ອງສັງຄົມເປັນໄງ? ການເດີນທາງສະດວກໄໝ? ສັງຄົມທີ່ປະເທດໄທເປັນຍັງໄງ? ບັນຍາກາດນູ່ນນີ້ນັ້ນ ອໍ ເລື່ອງສັງຄົມເນາະ ເລື່ອງສັງຄົມນະ ກໍຖືວ່າສະດວກສະບາຍ ເປັນກະຕໍ່ໃໝ່ ແບບວ່າ ເດີນທາງຫຼືເປົ່າ ສະດວກສະບາຍ? ແມ່ນໆ ການເດີນທາງກໍສະດວກສະບາຍ ແລ້ວກໍຢູ່ທີ່ປະເທດໄທກໍມັນໄມ່ໄດ້ໜ້າກົວຢ່າງທີ່ຄິດ ແບບຂະໜາດກາງຄືນກໍຍັງແບບເໝືອນກາງວັນອະ ມັນສະຫວ່າງຢູ່ຕະຫຼອດເນາະ ເຊື່ອບໍ່? ແມ່ນ ມັນສະຫວ່າງຢູ່ຕະຫຼອດ ແຕ່ວ່ານ້ອງນຸ່ນອະ ໄມ່ໄດ້ແບບວ່າ ເອີຍ ເຈີຄວາມຈະເລີນ ແບບເຈີອະໄລ ເຂົາຮຽກວ່າ ໄມ່ໃຊ່ຫິວແສງ ຍັງໄງອະ ຕອນກາງວັນ ຫຼົງໄຫຼ ຫຼົງແສງ ສະຫວ່າງ ໄມ່ໄດ້ຫຼົງແສງອະໄລຢ່າງເງຍ ຕອນກາງຄືນກໍສະຫວ່າງ ໄມ່ໄດ້ຫຼົງແສງນະຄະພີ່ໆທຸກຄົນ ແຄ່ເຮົາມາຢູ່ທີ່ປະເທດໄທເນາະ ເຮົາ ບໍ່ເຫງົາ ບໍ່ງຽບ ຄວາມເປັນຈິງ ຄືມັນຈະເລີນຈິງໆ ແມ່ນ ກຸງເທບ ກໍປະມານນີ້ແຫຼະ ປະມານນັ້ນ ແລ້ວ ໄປທາງໃດກໍ ໄມ່ເປັນໄລ ເຂົ້າໃຈນ້ອງເນາະ ດຽວນ້ອງຊິລືມ ຖາມກັບໄປກັບມານ້ອງຊິລວນ ຄູອໍກ່ອນລະກັນ ພູດເຖິງເລື່ອງຄ່າແຮງ ຄ່າແຮງທີ່ພີ່ບອກວ່າໄດ້ນ້ອຍກວ່ານ້ອງ ອໍ ນັ້ນຄືຄ່າອະໄລ? ຄ່າຄອມມິດຊັນ ຫຼືວ່າຄ່າຢູທູບ? ເງິນເດືອນ ເງິນເດືອນ ໝາຍເຖິງເງິນເດືອນ ເອົາເງິນເດືອນ ເງິນເດືອນທີ່ເປັນຄູຫຼືວ່າ ໃຊ່ ອໍ ນີ້ກໍຄືອີກໜຶ່ງທຸກຄົນ ພາມາເຈາະເຖິງຄູທີ່ປະເທດລາວ ໃຊ່ໄໝຄະ? ໄດ້ເງິນເດືອນເທົ່າໄຫຼ່? ນ້ອງນຸ່ນວ່າໄດ້ 10 ລ້ານ 10 ລ້ານຕົວເນາະ ຄື ຮະ 10 ລ້ານກີບ ນ້ອງນຸ່ນ ເຍອະມາກນະ ໄມ່ໄດ້ຫາໄດ້ງ່າຍໆນະ 10 ເອື້ອຍໄດ້ລ້ານປາຍ ລ້ານປາຍກໍຄືແບບ ລ້ານປາຍກໍເປັນເງິນບາດ ຕອນແລກນະ ຕອນແລກເອື້ອຍໄດ້ລ້ານ 7 ລ້ານປາຍເປັນເງິນບາດກໍປະມານ 3,000 1,700,000 ແລ້ວກໍຂຶ້ນມາອີກ 1,800,000 ແລ້ວປີນີ້ເພິ່ງໄດ້ 2 ລ້ານ 2,400,000 4,000 2 ລ້ານເຂົ້າ 10 ລ້ານ ຂອບຄຸນ ດີໃຈນຳ 19 ປີໄດ໋ ໂອ້ 2 ລ້ານກໍເປັນເງິນບາດ ອັນນີ້ຍັງ ບາງຄົນຍັງໄດ້ຫຼາຍກວ່າ ແມ່ນ ຢູ່ທີ່ປະເທດ ມັນແລ້ວແຕ່ຄວາມສາມາດ ຕອນນີ້ຄ່າເງິນໄທອະ ແຂງຄ່າຂຶ້ນ ຢາກລອງໄປເຮັດເດ້ເນາະ ແມ່ນບໍ່? ເງິນເຟີ້ໃຊ່ໄໝ? ແມ່ນ 1,000 ໄດ້ເທົ່າໃດເອື້ອຍ? 1,000 ນີ້ໄປແຖວບ້ານນ້ອງປາກເຊ ຢູ່ທີ່ 670 ແຕ່ວ່າເບິ່ງເຣດໃນມື້ 670 ແມ່ນ ຕໍ່ 1,000 670 ໂອ້ ຄືແພງແທ້ແມ? ແພງຢູ່ທາງລາວໃຕ້ ນ້ອງຍັງໄດ້ 10 ປາຍລ້ານພຸ້ນ ຖ້າວ່າທຽບ ແມ່ນ ຖ້າທຽບກັນຄືຊິກວ່າເດ້ ຕອນນີ້ເດ້ ບໍ່ຢາກເລົ່າ ບໍ່ຢາກເວົ້າເລື່ອງເງິນເດືອນໂຕເອງ ຢາກອາຍ ເອື້ອຍນີ້ຈະເປັນຜູ້ອາຍ ກໍຄືເງິນເດືອນກໍຫຼັກໝື່ນຢູ່ ແຕ່ວ່າ ມັນຫຼັກໝື່ນເລີຍ 10 ລ້ານ ຖ້າເປັນເງິນກີບ ແມ່ນ ມັນຫຼັກໝື່ນຢູ່ ແຕ່ວ່າວັນຢຸດເຮົາກໍບໍ່ໄດ້ໄງ ອໍ ນ້ອງວັນຢຸດນ້ອງບໍ່ໄດ້ ວັນຢຸດເຍອະ ຂອງໜູນະເປັນທຳງານວັນຢຸດເຍອະ ກໍເລີຍແບບວ່າ ແຕ່ວ່າໄມ່ເປັນໄລ ຊອບ ຈະໄດ້ອອກມາທ່ຽວ ແລ້ວກໍຖ່າຍຄລິບ ອໍ ຢາກຖາມນ້ອງວ່າຄິດເຖິງບ້ານໄໝ? ມາຢູ່ປະເທດໄທນານ ອໍ ຕອນນີ້ໄໝ? ຕອນນີ້ໃຊ່ໄໝ ຫຼືວ່າຕອນມາແລກໆ? ຕອນນີ້ເລີຍ ຕອນນີ້ກໍວ່າຄິດເຖິງໄໝ? ກໍຄິດເຖິງນະ ແຕ່ວ່າຈະໃຫ້ກັບໄປ ມັນກໍຢາກກັບໄປຢູ່ ແຕ່ເຮົາຕ້ອງມີພາລະໜ້າທີ່ທີ່ຕ້ອງຮັບຜິດຊອບ ເພາະວ່າເຮົາເປັນລູກຄົນໂຕ ແມ່ນ ສະແດງວ່າເປັນເສົາຫຼັກຂອງບ້ານ ແມ່ນ ເປັນເສົາຫຼັກຂອງບ້ານ ຖ້າເຮົາຕ້ອງກັບໄປ ເຮົາກໍຕ້ອງ ຄືນ້ອງນີ້ເປັນເສົາຫຼັກຂອງບ້ານ ກັບໄປ ເຮົາຕ້ອງໝັ້ນໃຈກັບຕົວເອງກ່ອນວ່າຈະໄປ ກັບໄປແລ້ວຈະໄມ່ຂາຍຂ້າວໃນເລົ້າອະ ອ້າວ ມາປະເທດໄທ ແມ່ນ ເຮົາຕ້ອງມີທຶນ ຢ່າໃຫ້ພໍ່ແມ່ເສຍໜ້າເສຍຕາແມ່ ເຂົ້າໃຈ ເຂົ້າໃຈ ເພາະວ່ານ້ອງກໍແບບຄ່ອນຂ້າງແບບມີຄວາມຂະຫຍັນ ມຸ່ງໝັ້ນຕັ້ງໃຈ ແມ່ນ ແມ່ນ ແບບວ່າມາຫາເງິນເນາະ ແນ່ນອນນະຄະທຸກຄົນ ມາຫາເງິນທີ່ປະເທດໄທ ກໍຕ້ອງຢາກໄດ້ເງິນກັບບ້ານເນາະ ໄມ່ໃຊ່ໄດ້ສາມີກັບບ້ານນະ. ເອີຍ ໂອ້ຍ ຖ້າໄດ້ກໍເນາະ ຜູ້ບ່າວໄທເນາະ. ເອີຍ ເຮົາໄດ້ຜູ້ບ່າວໄທນະ. งั้นขอนอกเรื่องงานแล้วกัน ຜູ້ບ່າວໄທກັບຜູ້ບ່າວລາວນີ້ຄືຍັງໄງ? ຜູ້ບ່າວໄທກັບຜູ້ບ່າວລາວ ຄືຖ້າໃຫ້ເລືອກ ຖ້າໃຫ້ເລືອກ ຕະມຸຕະມິໃຫ້ນາງນຸ່ນ. ຜູ້ບ່າວລາວກໍໄດ້ນະ ແຕ່ວ່າຊອບຜູ້ບ່າວໄທມາກກວ່າ. ຫຼໍ່ ຜູ້ບ່າວໄທຫຼໍ່ ຊອບຜູ້ບ່າວໄທອ້ອນເກັ່ງນະຄະທຸກຄົນ. ລ່າສຸດ ຕອນພີ່ອອມ ຝາກຕິດຕາມ ຖ້າຢາກໄປຕິດຕາມທາງເຟສກໍ ອໍລະດາ ທຸກຄົນ ແລ້ວກໍຢ່າລືມກົດຕິດຕາມແກ້ວຕາສາວລາວໃຕ້ດ້ວຍນະຄະ. ທີ່ສຳຄັນດູຄລິບໂດຍທີ່ໄມ່ຂ້າມໂຄສະນາ ຄືການຊັບພອດແກ້ວຕານະຄະທຸກຄົນ. ຝາກກົດໄລກົດແຊ ບາຍບາຍ. ເຮີ້ຍ ຈົບແລ້ວ ເປັນແນວໃດ? ຮູ້ສຶກແບບ ໂຫ ເງິນເດືອນ ເງິນເດືອນແບບຫຼາຍແຮງ 10 ລ້ານ ຢູ່ລາວນີ້ ປໍ 10 ລ້ານ ຖືວ່າແບບມີຫຼາຍທີ່ສຸດເດ້. ແມ່ນ ບາງຄົນນະ ເຮັດວຽກຫຼາຍປີຍັງໄດ້ເປັນ 20,000 ແມ່ນ 20,000 ລອງຄູນເບິ່ງ 20,000 ໂອ້ໂຫ ໄດ້ຫຼາຍເລີຍ ຫຼາຍສິບລ້ານພຸ້ນໃດ 20,000 ນະ. ຂະໜາດເຮັດວຽກທຸກມື້ຍັງບໍ່ໄດ້ອັນປາຍຂອງເຂົາຊ້ຳ ເຮັດວຽກຊິຕາຍ. ອໍ ໄດ້ 10 ປາຍລ້ານ 14 ລ້ານ 13 ລ້ານ 4 ແສນ 10 ປາຍລ້ານ ຫຼາຍສຸດ ຢາກໄປສຸດ ຢາກໄປ ຢາກໄປ ຕື່ນເຕັ້ນໃຫ້ຢູ່ບໍ່ນິ່ງແລ້ວ ບັດນີ້ເກັບອາການບໍ່ຢູ່ແລ້ວ ແລ້ວໄດ້ຍິນອັນນ້ອງນຸ່ນວ່າ ບ່າວໄທຫຼໍ່ອີກວ່າຊັ້ນ ແຮງຢາກໄປເບິ່ງ ບໍ່ເຄີຍເຫັນອັນຄົນໄທຈັກເທື່ອ ເຄີຍເຫັນບໍ່? ບໍ່ ບໍ່ເຄີຍເຫັນ ບໍ່ເຄີຍເຫັນຈັກເທື່ອ ບໍ່ເຄີຍເຫັນຄົນໄທຈັກເທື່ອວ່າຊັ້ນ. ດຽວນີ້ໃນໃຈນີ້ແບບ ໂອ້ຍ ເຮັດແນວໃດຈະໄດ້ເຫັນຄົນໄທ ແມ່ນໆ ໂດຍສະເພາະໜຸ່ມໄທ ແມ່ນ ຢາກເຫັນຜູ້ບ່າວໄທຫຼໍ່ໆ ວ່າ ຫຼໍ່ທັງໃຈ ຫຼໍ່ທັງຮູບຮ່າງໜ້າຕາພຸ້ນແຫຼະເນາະ. ອັນເລື່ອງຫຼໍ່ນີ້ຢູ່ປະເທດໃດກະຮັກມີເນາະ ບໍ່ແມ່ນແຕ່ຢູ່ປະເທດໄທເນາະ ແຕ່ມັນກະມີຄືກັນໝົດຫັ້ນແຫຼະເນາະ ໃຫ້ເຂົ້າໃຈຈຸດນີ້. ແຕ່ວ່າເລື່ອງທີ່ດີທີ່ສຸດກະຄື ເຮົາໄປຢູ່ປະເທດໄທແລ້ວແບບ ຮູ້ສຶກປອດໄພ ແລ້ວກໍຄືນ້ອງນຸ່ນເພິ່ນວ່າເນາະ ແມ່ນ ຄືແບບສະຫວ່າງຕະຫຼອດຫັ້ນນະ ແມ່ນ ແຈ້ງ ອັນຕອນເຊົ້າ ຕອນກາງຄືນກະແຈ້ງ ກາງເວັນກະແຈ້ງ ຫັ້ນແຫຼະ. ແຕ່ນ້ອງນຸ່ນບໍ່ຢາກກັບບ້ານເລີຍຕອນນີ້ ເພິ່ນວ່າ ຄືໃຫ້ລູກສິດຂອງຄູອໍໄດ້ຊົມເນາະຄລິບນີ້ ກະແບບວ່າບໍ່ໄດ້ມີເຈດຕະນາຫຍັງເນາະ ຄືຢາກໃຫ້ລູກສິດຄູອໍໄດ້ມີກຳລັງໃຈທີ່ຈະສູ້ ເພາະວ່າລູກສິດຂອງຄູອໍນະ ແບບວ່າບາງເທື່ອນະ ເຮັດວຽກເມື່ອຍນະ ມັກມາຈົ່ມ ແມ່ນ ຈົ່ມໃຫ້ຄູອໍຟັງ ບາງເທື່ອຄູອໍນີ້ໄຫ້ນຳຫັ້ນນະທຸກຄົນ ຄືແບບ ມັນເມື່ອຍເດ້ ເມື່ອຍສຸດໆເລີຍ ແບບ ຄູອໍຍັງໄຫ້ນຳຫັ້ນນະ ທັງໆທີ່ຊີວິດຄູອໍກໍບໍ່ໄດ້ແບບເລີດຫຼູຫັ້ນນະ ກໍແບບທຸກ ຍັງ ສະໄໝແຕ່ກີ້ຍັງທຸກກວ່ານ້ອງຫັ້ນນະ ເພາະວ່ານ້ອງຕອນນີ້ໄດ້ໄປຂາຍເຄື່ອງຢູ່ຕະຫຼາດ ສະໄໝຄູອໍນີ້ແບບຫາບເຄື່ອງໄປຂາຍແຕ່ລະບ້ານຫັ້ນນະ ໂອ້ ສາລະພັດຢ່າງເລີຍ ແບບຄວາມທຸກນະ ຄວາມຈົນນະ ຖ້າວ່າທຽບສະໄໝນີ້ ນ້ອງກໍຖືວ່າດີ ແຕ່ກໍຍັງບໍ່ດີເທົ່າຄົນອື່ນວ່າຊັ້ນຊະ ແມ່ນ ແລ້ວກໍເປັນເສົາຫຼັກຂອງຄອບຄົວ ພໍ່ແມ່ ບາງເທື່ອນະ ຫາເງິນໃຊ້ເອງເດ້ ຫາເງິນໃຊ້ເອງ ແລ້ວກໍຖ້າວ່າບາງເທື່ອນະ ມີເງິນຍັງຝາກໄປໃຫ້ພໍ່ໃຫ້ແມ່ ແມ່ນ ຢູ່ທາງບ້ານຈ່າຍນະ ບາງເທື່ອເພິ່ນເມື່ອຍແລ້ວກໍມາຈົ່ມໃຫ້ຄູອໍຟັງ ຄູອໍນີ້ກໍນັ່ງເປັນຜູ້ຟັງທີ່ແບບ ຟັງໄປຟັງມານ້ຳຕາໄຫຼເລີຍທຸກຄົນ ແບບອີ່ຕົນນະ ອີ່ຕົນ ເພາະວ່າລູກສິດຕົວນ້ອຍໆແບບນີ້ນະ ໄປເຮັດວຽກນະ ແບບລ້ຽງຕົວເອງຍັງບໍ່ພໍ ຍັງບາງເທື່ອກໍຍັງສົ່ງໄປໃຫ້ທາງບ້ານ ເພາະວ່າທາງບ້ານ ເປັນຫຍັງຈຶ່ງສົ່ງໃຫ້ທາງບ້ານ ເພາະວ່າທາງບ້ານຫັ້ນບໍ່ມີລາຍໄດ້ ແມ່ນ ບໍ່ມີບ່ອນຊອກເງິນ ອັນນີ້ຄືຈຸດທີ່ວ່າເຮົາ ແມ່ນ ບໍ່ສາມາດທີ່ວ່າຈະໄປໂທດພໍ່ແມ່ເນາະ ເພາະວ່າເຮົາເລືອກເກີດບໍ່ໄດ້ເດ້ ແມ່ນນະ ແມ່ນ ເຮົາເລືອກເກີດບໍ່ໄດ້ ແລ້ວອີກຢ່າງກໍເຮົາໄປຢູ່ຈຸດນັ້ນຫັ້ນນະ ທີ່ເຮົາຢູ່ຫັ້ນນະ ມັນບໍ່ມີບ່ອນທີ່ວ່າສ້າງລາຍຮັບໃຫ້ເຮົາ ແລ້ວພໍ່ແມ່ຈະເອົາເງິນຢູ່ໃສມາສົ່ງເຮົາຮຽນຫັ້ນນະ ແລ້ວກໍ ແມ່ນ ເອົາເງິນຢູ່ໃສມາຈ່າຍນີ້ຈ່າຍນັ້ນ ຄ່ານີ້ຄ່ານັ້ນເນາະ. ເມື່ອກີ້ກໍລືມຖາມວ່າມີອ້າຍເອື້ອຍນ້ອງນຳກັນຈັກຄົນ? ມີລູກຫຼາຍ ແບບເປັນຄອບຄົວທຸກຍາກ ແຕ່ວ່າພໍ່ແມ່ມີລູກຫຼາຍ ມີອັນອ້າຍຄົນໜຶ່ງ ແລ້ວກະເອື້ອຍຄົນໜຶ່ງ ນ້ອງສີ່ຄົນ. ໂອ້ ມີນ້ອງຮອດສີ່ຄົນ. ນ້ອງເຂົາຍັງນ້ອຍໆຢູ່ ແບບຈະນີ້ເຮົາຕ້ອງແບບຫາເງິນໃຊ້ເອງ ແບບເຮົາບໍ່ໄດ້ຂໍນຳພໍ່ນຳແມ່. ເນາະ ອັນນີ້ເປັນເລື່ອງລາວຊີວິດຂອງ ແມ່ນ ໂອ້ ຖ້າເລົ່ານີ້ໝົດມື້ກໍບໍ່ໝົດທຸກຄົນ ຖ້າວ່າຢາກຟັງເລື່ອງລາວຂອງນ້ອງເນາະ ກະຄອມເມັນບອກ ດຽວຄູອອຈະເອົານ້ອງມາເລົ່າໃຫ້ຟັງເນາະ ເລື່ອງລາວເປັນແນວໃດ. ທີ່ຈິງນ້ອງນະເປັນຄົນທີ່ວ່າໜ້າຮັກເນາະ ແລ້ວກໍນິໄສດີ ແລ້ວອີກຢ່າງກະ ສິ່ງທີ່ວ່າຄູອອຊື່ນຊົມກໍຄືນ້ອງເປັນຄົນທີ່ອົດທົນ ອົດທົນແທ້ໆ ທີ່ເປັນຄົນທີ່ອົດທົນ ແລ້ວກໍສູ້ກັບວຽກຫັ້ນນະເນາະ. ຄິດເຫັນຕົວເອງຕອນເປັນເດັກນັກຮຽນ ກະເຫັນນ້ອງແລ້ວກໍກັ້ນນ້ຳຕາບໍ່ຢູ່ຫັ້ນນະ ຄືເຫັນລູກສິດເຮັດວຽກໜັກເນາະ. ນີ້ກໍເປັນເລື່ອງລາວຊີວິດ ແລ້ວກໍເອົາຄລິບທີ່ວ່າຄົນລາວໄປເຮັດວຽກຢູ່ປະເທດໄທເນາະ ສາວລາວທີ່ໄປເຮັດວຽກຢູ່ປະເທດໄທ ໃຫ້ນ້ອງໄດ້ເຫັນ ແລະ ຈະໄດ້ມີກຳລັງໃຈສູ້ຊີວິດຕໍ່ໄປເນາະ. ດຽວຄລິບຕໍ່ໄປ ຄູອອຈະເອົາຄລິບທີ່ວ່າໄປຖ່າຍໃນເມືອງເນາະ ຫຼືວ່າໃນຕົວເມືອງຢູ່ປະເທດໄທ ໃຫ້ລູກສິດຂອງຄູອອໄດ້ຊົມເນາະ ໃຫ້ນ້ອງໄດ້ເຫັນວ່າປະເທດໄທເຂົາຈະເລີນໄປຮອດໃສເນາະ. ດຽວຖ້າຕິດຕາມຄລິບຕໍ່ໄປເນາະທຸກຄົນ. ແລ້ວກໍຝາກກົດຕິດຕາມເປັນກຳລັງໃຈໃຫ້ຄູອອ ທັງຊ່ອງໃໝ່ຂອງຄູອອເນາະ ກໍຄືຄູອອລະດາສາວບໍ່ແກ້ວເນາະ ແລ້ວກໍຄູອອລະດາເປັນພາສາອັງກິດເນາະ ເປັນຊ່ອງຫຼັກຂອງຄູອອ. ຝາກທຸກຄົນຊົມໂຄສະນາໃຫ້ຈົບເນາະທຸກຄົນ. ສຳລັບຄລິບນີ້ກັບລູກສິດກໍຈະຕ້ອງຈົບຄລິບໄວ້ສ່ຳນີ້ກ່ອນ ດຽວຈະພາລູກສິດໄປຣີແອັກຊັນຄລິບຕໍ່ໄປ ໃຫ້ລູກສິດໄດ້ເບິ່ງຄວາມຈະເລີນຂອງປະເທດໄທວ່າເປັນສ່ຳໃດ ແລ້ວນ້ອງເພິ່ນຈະວ້າວສ່ຳໃດເນາະ ຄວາມຮູ້ສຶກຈະສ່ຳໃດເນາະ. ສຳລັບຄລິບນີ້ເຮົາຕ້ອງຈົບສ່ຳນີ້ກ່ອນເນາະ. ພົບກັນຄລິບໜ້າ. ສະບາຍດີ ສະຫວັດດີຄ່ະ.